ໄດ້ ບໍ່ໄດ້ເອົາໃຜມານຳມື້ນີ້ ວ່ານ້ອງນ້ຳຊິເອົາໃຜໄປແຫຼະ ຄົນໜຶ່ງຕ້ອງຢູ່ນຳທັນວານ້ອຍ. ປາດ ຂາງາມອັນນີ້. ສະບາຍດີພີ່ນ້ອງ ສະບາຍດີຍາມເຊົ້າພີ່ນ້ອງເອີຍ ສະບາຍດີເບິດສູ່ຜູ້ສູ່ຄົນເນາະ. ຂຶ້ນເຂົ້າປ່າຄືເກົ່າມື້ນີ້ ມາຜູ້ດຽວ ຊິໄດ້ຫຼືບໍ່ແຫຼະ ມາຫາເຫັດປວກມື້ນີ້ ບໍ່ໝັ້ນໃຈປານໃດດອກ ຢ້ານບໍ່ໄດ້ ລໍລຸ້ນໄປນຳກັນພີ່ນ້ອງ. ຄັນເຫັນເກັບກໍສະແດງວ່າໄດ້ ຄັນບໍ່ເຫັນກໍສະແດງວ່າບໍ່ໄດ້. ຂຶ້ນມາໂຄກ ຄົນເຍືອງຫຼາຍ ເຫັດປວກກໍຄົນເຍືອງຫຼາຍ. ກໍເລີຍບໍ່ໝັ້ນໃຈປານໃດ. ອ້າວ ປີໂປ້ເປັນຫຍັງຍ່າງສາມຂາ? ມາເຮົາສະນັ້ນ ສາມຂາເຂົ້າມານຳ ໄປເປັນຫຍັງອີກແຫຼະ ໄປເຈັບຕີນມາອີກແລ້ວ ປີໂປ້ເອີຍ. ເກັບປານ້ອງເນຍຫວານເດ້ພີ່ນ້ອງ ບານແລ້ວມາບາດນີ້ ສາມດອກ ຈົນບານ. ຫວານນີ້ບໍ່ເຫັນ ມັນຢູ່ໃນຈອມປວກ. ບານແລ້ວ. ເກັບໄປຫັ້ນລະພີ່ນ້ອງ. ດອກລະດອກສອງດອກ. ຂຶ້ນມາໃໝ່ດອກ. ຈອມໂພນກໍອອກ ວ່ານີ້ມັນແຫ້ງແຮງ ໜ້າກະດຸດຂຶ້ນມາໄດ້. ຂຶ້ນມາໃໝ່ເດ້ນີ້ ສາມດອກພີ່ນ້ອງເອີຍ ເຫັນບໍ່? ສາມດອກໃໝ່ໆເລີຍ ນີ້ ປາດໂທ້ ຂາແໜ້ນເປ້ຍ ແໜ້ນເປ້ຍຂານະພີ່ນ້ອງເອີຍ ແຂງ. ບ່ອນນີ້ມັນປວກຫຼາຍ ມັນເລີຍດຸສ້າງ. ປວກຫຼາຍມັນກະດຸສ້າງແດ່ຈັກໜ້ອຍ. ນ້ອງເອີຍ ເກືອບໄປ ບໍ່ໄດ້ຫາເບິ່ງດີໆ ນີ້ໆໆ ຂຶ້ນມາໃໝ່ໆເລີຍ ເຫັນບໍ່ນີ້? ນີ້ແມ່ນເບິດແລ້ວນີ້ ຂຶ້ນມາໃໝ່ໆ ພີ່ນ້ອງເອີຍ ເກັບລຳເກົ່ານີ້ ແຕ່ມັນຂຶ້ນມານຳຫຼັງ ຊິເຮັດໃຫ້ເບິ່ງ ເບິ່ງພີ່ນ້ອງເບິ່ງ. ນີ້ ເປັນໃດ ບໍ່ໄດ້ເອົາໃຜມານຳມື້ນີ້ ວ່ານ້ອງນ້ຳຊິເອົາໃຜໄປແຫຼະ ຄົນໜຶ່ງຕ້ອງຢູ່ນຳທັນວານ້ອຍ. ປາດໂທ້ ຂາງາມອັນນີ້. ເບິ່ງຢູ່ພີ່ນ້ອງ ງາມອີ່ຫຼີ. ໂອ້ ບິ່ງກັນດູ ຕົວນີ້ຫາກະພົ້ນໜ້ອຍໜຶ່ງ ໜ້ອຍດຽວ. ນີ້ ໄດ້ສ່ຳນີ້ ຂາກໍ ຂາງາມແຮງ. ດອກໜຶ່ງຢູ່ເຄືອພີ້. ປາດ ເບິດບໍ່? ເລາະໄປພີ່ນ້ອງເອີຍ ແນມມາໄກໆ ເຫັນແວ່ໆຢູ່ ຈັກຊິແມ່ນຫຼືບໍ່ແມ່ນ ແນມມາໄກໆ ພີ່ນ້ອງ ເບິ່ງນຳກັນວ່າແມ່ນຢູ່ບໍ່ ເຫັດປວກຫຼືບໍ່ແມ່ນ. ຫຶ ເຫັດປວກອີ່ຫຼີພີ່ນ້ອງ ນີ້ ສອງດອກ ນີ້ ຢູ່ນີ້ນຳ ຄືອອກໜ້ອຍແທ້ເນາະ ເທົ່ານີ້ ຫ້າຫົກດອກເນາະ ວ່າອອກໜ້ອຍປານນີ້ ໂພນບັກໃຫຍ່ອອກໜ້ອຍດຽວນະ. ເບິ່ງຫົວໂພນເດ້ ບັກໃຫຍ່ໆນະ. ຂ້າງມີຄົນເຄຍແລ້ວເດ້ ເຂົາເອົາໄປແລ້ວບໍ່? ນີ້ ພີ່ນ້ອງ ເຫັດປວກ ເຫັດໂຄນນັ້ນເອງ ແຕ່ວ່າມັນບໍ່ໄດ້ລຸ້ນເດ້ມື້ນີ້ ມັນໄດ້ໜ້ອຍ ໝູ່ນ້ອຍແຮງ ຕາມຫາຈົນເມື່ອຍໄດ້ໝູ່ນ້ອຍໆ. ໝູ່ນ້ອຍໆນີ້ພີ່ນ້ອງເອີຍ. ອອກເຈັດດອກ ກະໂພດ ອອກໜ້ອຍກະເດາະ. ຕາມຫາເພິ່ນເດ້ ຈົນວ່າເມື່ອຍ. ອອກເຈັດດອກ ເຫັດເອີຍເຫັດ. ພີ່ນ້ອງເອີຍ ແນມເຂົ້າໄປໃນພຸ່ມໄມ້ຂາວໆ ມັນແມ່ນເຫັດປວກຢູ່ບໍ່ ຫຼືເຫັດຫຍັງ? ເບິ່ງກ່ອນນະພີ່ນ້ອງ ຢ້ານວ່າແມ່ນເຫັດປວກເນາະ. ເອົ້າ ແມ່ນເຫັດປວກອີ່ຫຼີເດ້ພີ່ນ້ອງ ເຫັດປວກອີກແລ້ວພີ່ນ້ອງ ເຈີອີກແລ້ວ ເຫັດປວກ. ເອີຍ ເຮີ້ຍ ປາດໂທ້ ດອກໃຫຍ່ແທ້ນີ້ ເຄຍມັນກ່ອນເນາະ ມັນໃບໄມ້ຫຼາຍ ບໍ່ມີໃຜເຫັນມັນ. ຫັກໄປເລີຍ ຢາກເນົ່າຕິ. ໂອ້ຍ ໃບໄມ້ຫຼາຍພີ່ນ້ອງເອີຍ ບໍ່ມີໃຜເຫັນ. ນີ້ຫັກລະ ງັດກ່ອນ. ນີ້ ເຫັດປວກ ເກັບໄປພີ່ນ້ອງເອີຍ ຖືວ່າໂຊກແລ້ວຈັ່ງໄດ້ເຫັນນີ້. ມື້ເຊົ້ານີ້ກໍຜ່ານຢູ່ ແຕ່ວ່າບໍ່ໄດ້ມາທາງນີ້ ຂາກັບຂຶ້ນມາກໍເລີຍມາຜ່ານອີກ ເລີຍມາເຫັນບາດ. ໂອ້ ທາງນັ້ນດອກຈູມໃຫຍ່ຢູ່ ມີດອກຈູມນຳພີ່ນ້ອງ. ດຽວຊິຫາເບິ່ງຄັກໆຢູ່. ດຽວຄົນມາເດ້ນີ້ ອັນຕະລາຍ ເຂົາມາຍາດແລ້ວບໍ່ໄດ້ເດ້. ເກັບຊະກ່ອນພີ່ນ້ອງ ດຽວເຄຍເບິ່ງໃໝ່ ເທື່ອມັນມີດອກຈູມມັນຫຼາຍ. ປາດໂທ້ ດອກໃຫຍ່ນີ້ ເກັບດອກບານກ່ອນພີ່ນ້ອງເອີຍ. ເບິ່ງຄັກໆກ່ອນເດີບາດນີ້. ປາດໂທ້ ດອກນີ້ພີ່ນ້ອງ ໝູມັນຫາກບໍ່ໃຫຍ່ ໝູມັນບໍ່ໃຫຍ່ ໝູນ້ອຍ ເຫັນແຕ່ໝູນ້ອຍ. ມັນບານແລ້ວ ຄັນບໍ່ບານນີ້ບໍ່ເຫັນມັນຊ້ຳ. ເມືອພີ່ນ້ອງເອີຍ ບັກປີໂປ້ມັນເຈັບຂາ ມັນບໍ່ໄຫວແລ້ວ ຊິພາມັນເມືອແລ້ວ. ປີໂປ້ບໍ່ໄຫວແຮງ ປີໂປ້ບໍ່ໄຫວແຮງ ນອນ ນອນ ຈັກໄປຢຽບຫຍັງມາໃສ ເບິ່ງດູ ມັນເຈັບບ່ອນໃດຫະ? ເຈັບຂາບໍ່? ຫຶ? ຈັກເຈັບຫຍັງຫາກບໍ່ຍອມເມືອ ບໍ່ຍອມເມືອ. ເຝົ້າຜູ້ເຈົ້າຢູ່ນີ້ແຫຼະ ຫາທ່າໄດ້ແລ້ວ ເກັບເຫັດປວກກ່ອນ. ເຫັນເຫັດປວກພີ່ນ້ອງ ກຳລັງຊິເມືອກັນນະ. ເຫັນໃນໂພນນີ້ ມັນແມ່ນເຫັດປວກຢູ່ບໍ່? ຄືຊິອອກໜ້ອຍແທ້ ສອງສາມດອກ. ເຫັນຫຼາຍໝູ່ຢູ່ ເຫັດປວກນັ້ນຫາກໄດ້ໜ້ອຍ ມັນອອກບໍ່ຫຼາຍນະ ອອກໝໍ້ລະສອງສາມດອກ. ນີ້ຄືທີ່ເຫັນນັ້ນແຫຼະນີ້ ອອກເທົ່ານີ້ແຫຼະ ນີ້. ໂອ້ຍ ໄໝ້ກໍໄດ້ ເກັບເຫັດແລ້ວກໍຊິເມືອດອກ ປີໂປ້ບໍ່ໄຫວແລ້ວ ປີໂປ້ມີແຕ່ນອນກັບນອນ. ພາປີໂປ້ເມືອກ່ອນ ໄປຕໍ່ບໍ່ໄດ້ແລ້ວ. ນີ້ພີ່ນ້ອງ ເຫັດດອກນ້ອຍ ກໍໄດ້ອອກບໍ່ຫຼາຍ ອອກໜ້ອຍດຽວນະ. ປວກລຸ້ນສອງບໍ່ ຄືໜ້ອຍແທ້. ອອກເທົ່ານີ້ແຫຼະ ບໍ່ໄດ້ອອກຫຼວງອອກຫຼາຍ ໄດ້ອອກເທົ່ານີ້ ແລ້ວກໍເບິດເທົ່ານີ້ ເບິດເທົ່ານີ້. ໄປ ປີໂປ້ເມືອໄປ. ຈາກປ່າພີ່ນ້ອງ ເຖົ້າແມ່ໄປເກັບເຫັດປວກຖ້າແລ້ວ ຈັກຊິໄປຫາໄກ່ຫຍັງ ເຫັດປວກກິນທ່ຽງນີ້ລະ ນະ ໃນປ່າຕິ້ວນີ້ ນີ້ໆໆ ປ່າຕິ້ວລຸ່ມລົງໄປນີ້ ລຸ່ມນາໄຮ່ໃຫຍ່ ສາມໄຮ່ເຮົາລົງໄປນີ້. ເພາະວ່າເຂົາໄປກໍເຫັນ ບໍ່ເອົາຊິເປັນບໍ່ ໃສ່ຫຼາຍຫັ້ນໃດ ນີ້ນະ ຖົງຢາງນີ້ ປໍດ ພີ່ນ້ອງ 2 ໂລ ບໍ່ຈັກໂລປາຍ ບໍ່ຈັກນີ້ ໂລເຄິ່ງ ໂລເຄິ່ງ ປາດໂທ້ ເຖົ້າແມ່ເຮັດ ເຈົ້າເຮັດໄດ້ ເອົາເຖາະ ຫ້ວຍ ເສືອຊວນເນາະ ໄປຫາໂລດນຳນາຢູ່ ມາ ຂຶ້ນມາແລ້ວກໍ ບໍ່ຕ້ອງໄປຫາກວາງຫາໄກ່ ເຮົາກໍໄດ້ຢູ່ພີ່ນ້ອງເອີຍນີ້ ລຸກໄປເບິ່ງອີກກໍໄດ້ບໍ່ ມາຫາ ແມ່ກໍຢູ່ໃກ້ ໄປພໍຊິທຸກເທບຢູ່ ຫ້ວຍ ຕົວມັນບານໄປໜ້ອຍໜຶ່ງທາງນັ້ນ ມັນອອກຕອນຫ້າດອກ ມັນອອກນຳຫຼັງອີກບັດນີ້ ປ່າຕິ້ວທີ່ນ້ອງນ້ຳໄດ້ສີ່ດອກສຸດນັ້ນແຫຼະພີ່ນ້ອງ ໄປສ່ອງອີກ ເພາະວ່າເຫັນ ເອົ້າ ໂຜເປັນຢູ່ກໍມີ ກໍລອກເພິ່ນຍັງໄປຈູມຢູ່ຫ້ວຍ ໄປງັດເອົາ ແຕ່ພໍເຊື່ອແລ້ວຕິ ມັນຍັງໃສ່ ເຊື່ອນີ້ແຫຼະ ຄາບໄວ້ກໍ ເບິ່ງດູວ່າໄດ້ຫຍັງ ເຫັດປວກເຮົາ ອັນຍັງວ່າຕາຍເນາະ ອັນຍັງວ່າຕາຍທ້ອງມັນ ເປັນຫຍັງ ມັນແດງ ໃຊ່ນະ ຄຣີມຈະເນາະ ພໍ້ກັນໃໝ່ພີ່ນ້ອງ ຂອບຄຸນຫຼາຍໆທີ່ມາຮັບຊົມ ເວລາມັນມາກໍໜ້າ